ܐܓܪܬܐ ܕܦܘܠܘܣ ܫܠܝܚܐ ܬܪܝܢܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ ܕ2. ܗܕܟܐ ܩܛܥ ܠܝ ܒܠܒܝ ܕܠܐ ܐܬܢ ܠܟܣܠܘܟܘܢ ܚܕܐ ܓܗܐ ܐܚܪܬܐ ܒܦܫܡܬܐ. ܣܒܒ ܐܢ ܐܢܐ ܡܦܫܡܢܘܟܘܢ، ܡܢܝ ܒܬ ܡܚܕܐ ܠܝ ܫܒܘܩ ܡܢ ܗܘ ܕܡܘܦܫܡ ܠܝ؟ ܟܬܒ ܠܝ ܐܗܐ ܡܢܕܝ ܣܒܒ ܐܝܡܢ ܕܐܬܢ ܕܠܐ ܦܝܫܢ ܡܘܦܫܡܐ ܒܐܢܝ ܕܘܠܐ ܝܠܗ ܕܡܚܕܝ ܠܝ. ܣܒܒ ܚܬܪܓܡ ܝܘܢ ܕܟܠܘܟܘܢ ܒܬ ܫܪܟܝܬܘܢ ܒܚܕܘܬܝ. ܟܬܒ ܠܝ ܐܠܘܟܘܢ ܒܐܘܠܨܢܐ ܓܘܪܐ ܘܒܡܪܝܪܘܬܐ ܕܠܒܐ ܘܒܪܒܐ ܕܡܥ̈ܐ، ܠܐ ܕܡܦܫܡܢܘܟܘܢ، ܐܠܐ ܕܡܕܥܢܘܟܘܢ ܟܡܐ ܚܘܒܝ ܪܒܐ ܝܠܗ ܐܠܘܟܘܢ. ܐܝܢܐ ܐܢ ܚܕ ܗܘܝܐ ܠܗ ܥܠܬܐ ܕܦܫܡܬܐ، ܠܐ ܝܠܗ ܐܠܝ ܡܘܦܫܡܐ، ܐܠܐ ܡܘܦܫܡܐ ܝܠܗ ܠܟܠܘܟܘܢ. ܒܣܐ ܝܠܗ ܐܠܗ ܬܥܠܡܬܐ ܕܚܕ ܗܕܟܐ ܐܢܫܐ ܒܝܕ ܪܒܐ. ܡܢ ܓܒܐ ܕܐܗܐ، ܘܠܐ ܝܠܗ ܕܦܚܠܝܬܘܢ ܘܝܗܒܝܬܘܢ ܠܒܐ ܠܚܕ ܗܕܟܐ ܐܢܫܐ، ܕܠܐ ܦܐܫ ܒܠܝܥܐ ܒܦܫܡܬܐ ܒܘܫ ܙܘܕܐ. ܒܘܬ ܕܐܗܐ، ܦܪܦܘܠܐ ܝܘܢ ܕܡܩܘܝܬܘܢ ܒܝܗ ܚܘܒܘܟܘܢ. ܐܘܦ ܣܒܒ ܐܗܐ ܟܬܒ ܠܝ ܐܠܘܟܘܢ، ܕܓܪܒܢܘܟܘܢ ܕܐܢ ܒܬ ܗܘܝܬܘܢ ܡܨܝܬܢ̈ܐ ܒܟܠ ܡܢܕܝ. ܠܡܢ ܕܐܚܬܘܢ ܦܚܠܝܬܘܢ، ܐܘܦ ܐܢܐ ܦܚܘܠܐ ܝܘܢ. ܣܒܒ ܡܢܕܝ ܕܐܢܐ ܦܘܚܠܐ ܝܘܢ، ܐܢ ܐܝܬ ܗܘܐ ܡܢܕܝ ܠܦܚܘܠܐ، ܥܒܝܕܐ ܝܘܢ ܗܘܐ ܒܘܬ ܕܝܘܟܘܢ ܩܡ ܦܬܐ ܕܡܫܝܚܐ، ܕܠܐ ܥܒܕ ܠܒܐ ܐܠܢ ܣܛܢܐ، ܣܒܒ ܟܐ ܝܕܥܚ ܠܗܘܢ ܦܢܕܘ. ܐܝܡܢ ܕܐܬܐ ܠܝ ܠܛܪܘܐܘܣ ܡܟܪܘܙܐ ܐܘܢܓܠܝܘܢ ܕܡܫܝܚܐ، ܡܪܝܐ ܦܬܚ ܠܗ ܐܠܝ ܬܪܥܐ. ܐܝܢܐ ܪܥܝܢܝ ܠܐ ܝܗܘܐ ܫܠܝܐ، ܣܒܒ ܠܐ ܡܘܫܟܚ ܠܝ ܐܚܘܢܝ ܛܝܛܘܣ ܬܡܐ. ܗܝܓܗ ܐܡܝܪܝ ܐܠܝܗܝ: ܦܘܫܘܢ ܒܫܝܢܐ، ܘܙܝܠ ܠܝ ܠܡܩܕܘܢܝܐ. ܫܟܘܪܐ ܝܘܢ ܠܐܠܗܐ ܕܟܐ ܝܗܒܠ ܠܢ ܓܠܝܒܘܬܐ ܒܡܫܝܚܐ ܒܟܠ ܥܕܢܐ، ܘܟܐ ܓܠܐ ܒܝܢ ܪܝܚܐ ܕܝܕܥܬܗ ܒܟܠ ܕܘܟܐ. ܣܒܒ ܪܝܚܐ ܒܣܝܡܐ ܕܡܫܝܚܐ ܝܘܚ ܠܟܣ ܐܠܗܐ، ܠܐܢܝ ܕܦܪܝܩܐ ܝܢܐ ܘܠܐܢܝ ܕܒܬܠܩܐ ܝܢܐ. ܠܚܕܟܡܐ ܪܝܚܐ ܕܡܘܬܐ ܝܘܚ ܠܡܘܬܐ، ܘܠܐܚܪ̈ܢܐ ܪܝܚܐ ܕܚܝ̈ܐ ܝܘܚ ܠܚܝ̈ܐ. ܘܡܢܝ ܝܠܗ ܚܫܝܚܐ ܠܐܗܐ ܫܘܠܐ؟ ܠܐ ܝܘܚ ܡܐܟ ܪܒܐ ܐܚܪ̈ܢܐ ܕܚܒܛܚ ܠܗ ܗܡܙܡܢ ܕܐܠܗܐ، ܐܠܐ ܒܡܫܝܚܐ ܟܐ ܗܡܙܡܚ ܩܡ ܐܠܗܐ ܒܡܗܘܡܢܘܬܐ، ܐܝܟ ܐܢܫ̈ܐ ܫܘܕܪ̈ܐ ܡܢ ܐܠܗܐ.